ମୋର ଯେତେ ଅଛ ବସି, ମନ କାନ ଦେଇ ଶୁଣ। ନାରୀମାନଙ୍କର ସେ ସିନ୍ଦୁର ମଖା କଥା ବୁଝେଇ କହୁଛେ ଶୁଣ। ମାମୁଁ ଗୋ, ଆରେ ପୁରାଣର ଜ୍ଞାନ, ବିଧିର ବିଧାନ ହୋ, ବିଧିର ବିଧାନ। ପୁରାଣର ଜ୍ଞାନ, ବିଧିର ବିଧାନ ହୋ, ବିଧିର ବିଧାନ। ହେ ଯାହା ଲେଖିଛନ୍ତି ଋଷି ମୁନି ଗୋ ମା ମାନେ, ମୋର କଥା ଟିକେ, ମୋର କଥା ଟିକେ ଥିବ ମାନି। ଆଚ୍ଛା। ମୋର ମା ମାନେ, କଥା ଟିକେ ଥିବ ମାନି। ଇଟା ପୁରାଣ ଶାସ୍ତ୍ରର ବାଣୀ, ଇଟା ନାରୀ ଶିକ୍ଷାର କାହାଣୀ। ଇଟା ପୁରାଣ ଶାସ୍ତ୍ରର ବାଣୀ ଗୋ ମା ମାନେ, କଥା ଟିକେ ଥିବ ମାନି, ମୋର ମା ମାନେ, କଥା ଟିକେ ଥିବ ମାନି। ଇଟା ପୁରାଣ ଶାସ୍ତ୍ରର ବାଣୀ ଗୋ ମା ମାନେ, କଥା ଟିକେ ଥିବ ମାନି, ମୋର ମା ମାନେ, କଥା ଟିକେ ଥିବ ମାନି। ଯେ ମାମୁଁ ଗୋ, ଯେ ପ୍ରକୃତରେ ମା ମାନେ କେତେଟା ଜାଗାରେ ସିନ୍ଦୁର ଲଗାବାର କଥା? କେତେ ଜାଗାରେ? ମାମୁଁ ଗୋ, କହି ଦଉଛେଁ ଶୁଣୁଥ। ପହଲା କେନ୍ ଜାଗାରେ ଲଗାସନ୍ କହ? କେତେ ଜାଗାରେ ଆଗ ଲଗାସନ୍ ହେଟା କହି ଦଉଛେଁ ଶୁଣୁଥ। ହଁ, କହିଦେ, କହିଦେ। ଆର୍ ଚାରି ସ୍ଥାନରେ ଯେ ସିନ୍ଦୁର ଧାରଣ, ଶାସ୍ତ୍ରୀୟ ମତେ ପ୍ରମାଣ, ମୋର ମା ମାନେ, ଶାସ୍ତ୍ରୀୟ ମତେ ପ୍ରମାଣ। ସିନ୍ଥିରେ, କପାଳେ, କଣ୍ଠରେ, ଶଙ୍ଖାରେ ଏହା ରହିଛି ପ୍ରମାଣ, ମୋର ମା ମାନେ, ଏହା ରହିଛି ପ୍ରମାଣ। ଚାରି ସ୍ଥାନରେ ଯେ ସିନ୍ଦୁର ଧାରଣ, ଶାସ୍ତ୍ରୀୟ ମତେ ପ୍ରମାଣ, ମୋର ମା ମାନେ, ଶାସ୍ତ୍ରୀୟ ମତେ ପ୍ରମାଣ। ସିନ୍ଥିରେ, କପାଳେ, କଣ୍ଠରେ, ଶଙ୍ଖାରେ ଏହା ରହିଛି ପ୍ରମାଣ, ମୋର ମା ମାନେ, ଏହା ରହିଛି ପ୍ରମାଣ। ପୁରାଣର ଜ୍ଞାନ, ବିଧିର ବିଧାନ, ପୁରାଣର ଜ୍ଞାନ, ବିଧିର ବିଧାନ, ବିଧିର ବିଧାନ। ଏ ଯାହା ଲେଖିଛନ୍ତି ଋଷି ମୁନି ଗୋ ମା ମାନେ, ଯାହା କହିଛନ୍ତି ଋଷି ମୁନି ଗୋ ମା ମାନେ, ଏ ମୋର କଥା ଟିକେ ଥିବ ମାନି, ମୋର ମା ମାନେ, କଥା ଟିକେ ଥିବ ମାନି। ଠିକ୍ ଜାନୁନ୍ ନା, ପରର୍ ଘରକେ ସବେ ଜାନିଛନ୍ ଇ କଥା। ଝି ଜନମ୍ ଟା ପରର୍ ଘରକେ ସବେ ଜାନିଛନ୍ ଇ କଥା। ଦୁହି କୁଲର୍ ହିତା ବୋଲିକରି ହଏ ଗୋ ନନୀ। ଆଗୋ ନନୀ, ତାର୍ ନାଁ ଦୁହିତା। ଯେନ୍ ଦିନୁ ଝି ଜନମ୍ ହେଲା, ଗେହ୍ଲେଇ ରାନୀ ନାଁ ପାଏଲା। ଯେନ୍ ଦିନୁ ଝି ଜନମ୍ ହେଲା, ଗେହ୍ଲେଇ ରାନୀ ନାଁ ପାଏଲା, ବୟସ ଗଲା ନ ବଢ଼ି। ଘରର୍ କାମ୍ ଦେଖ୍ ବୁଝିଛେ, ଯାସି ପାଠ ପଢ଼ି। ନେଇ ମାଜି ଦେଲେ ଖୁରା ଗିନା ଖଣେ, ନେଇ ଦାବି ଦେଲେ ଖର୍ସି। ହଏ ଗୋ। ଶିକା ପୁତା ଇ କାମ ବୋଇଲେ ଚାକିରି କରମି ବୋଲସି। ମାନେ ବୋଲସି କାଁ? କାଁ ବୋଇଲୁ? ହଗୋ, ଆମର୍ ନନୀ ଘରେ ପଢୁଛନ୍, ଚାକିରି ନାଇଁ କରନ୍, କାଁ କହ ତ? ନାଇଁ, ନାଇଁ। ମୁଇଁ କେତେ ପଢୁଛେଁ ଜାନଛ? ଜାନଛ? କେତେ? ଅଙ୍ଗନବାଡ଼ି। କାଣା? ଅଙ୍ଗନବାଡ଼ି। ଅଙ୍ଗନବାଡ଼ି? ହଁ। ବୋଇଲେ ଧୁମ୍ ଅଣ୍ଡା ଦଉଥିବୁ? ମୁଇଁ ଅଣ୍ଡା ରେ ଖାଇସି। ନାଇଁ, ନାଇଁ, ଦଉଥିବୁ ଅଣ୍ଡା ନା? ହଁ? ଅଙ୍ଗନବାଡ଼ି ପଢୁଛେ। ହଏ। ଶିଖବୁ ତ ଇ କାମ ବୋଇଲେ ଚାକରି କରବି ବୋଲସି। ପାଠ ପଢ଼ା ବି ବନେ। ହଏ। ଚାଲି ଚଲନ ନାଇଁ ଶିଖିଥିଲେ ହଏ ଗୋ ନନୀ। ଆଗୋ ନନୀ। ଏ ନନୀ। କାଁ ହେଲା? କଥା ଶୁନବୁ ଦିନେ। ଆରେ। ଯେ ମାମୁଁ ଗୋ, ପ୍ରକୃତରେ ନାରୀମାନେ ଚାର୍ ଜାଗାରେ ସିନ୍ଦୁର ଲଗାବାର କଥା। କେନ୍ କେନେ ଜାନିଛ? କେନେ? ସର୍ବପ୍ରଥମରେ ସିନ୍ଥିରେ, ତାପରେ କପାଳରେ, ତାପରେ କଣ୍ଠରେ, ତାପରେ ଶଙ୍ଖାରେ। ଅନେକ ମା ମାନେ କର୍ଣ୍ଣରେ ବି ଲଗାସନ୍, ହଁ, ହଁ। କିନ୍ତୁ କାନେ କେଭେ ନାଇଁ ଲଗାବ ସିନ୍ଦୁର ଗୋ ମା ମାନେ। ନା, ଲଗାବେ ତ ମନକେ ଗଲେ। ସତେ କା? ହଁ। ହେତେବେଲେ ମୁଇଁ ପାଦେ ଲଗାମି, ମୋର୍ ଅଣ୍ଟାରେ ଲଗାମି। ତୁଇ ଗୁଟେ କାମ କରବୁ। ଏ ମା, ତୋର ଯଦି ମନ ଲାଗୁଛେ, ହେ ପେଟେ ବି ଲଗେଇ ଦେବୁ। ଆମ ନନୀ ଘରକୁ କେତେ କହଲେ ବି ନାଇଁ ସୁଧରନ୍ ଗୋ ମାମୁଁ। ଯେ ମାମୁଁ ଗୋ, ଯେ ସର୍ବପ୍ରଥମରେ କେନ୍ ଜାଗାରେ ଲଗାବାର କଥା, ଆର୍ ସିନ୍ଦୁର ଧାରଣ ବେଲେ କେନ୍ ଦେବା ଦେବୀକେ ସୁମରଣା କରି କରି କାଣା ମାଗବାର କଥା, କହିଦେମା ନାଇଁ କା? ମାମୁଁ ଗୋ, ସିନ୍ଥିରେ ସିନ୍ଦୁର ଧାରଣ ବେଲରେ ଲକ୍ଷ୍ମୀ ମାତାଙ୍କୁ ଡାକିବ, ମୋର ମା ମାନେ ଲକ୍ଷ୍ମୀ ମାତାଙ୍କୁ ଡାକିବ। ଧନ ଜନ ଗୋପ ଲକ୍ଷ୍ମୀ ଦିଅ ବୋଲି ମନ ମଧ୍ୟରେ ଚିନ୍ତିବ, ମୋର ମା ମାନେ ମନ ମଧ୍ୟରେ ଚିନ୍ତିବ। ସିନ୍ଥିରେ ସିନ୍ଦୁର ଧାରଣ ବେଲରେ ଲକ୍ଷ୍ମୀ ମାତାଙ୍କୁ ଡାକିବ, ମୋର ମା ମାନେ ଲକ୍ଷ୍ମୀ ମାତାଙ୍କୁ ଡାକିବ। ଧନ ଜନ ଗୋପ ଲକ୍ଷ୍ମୀ ଦିଅ ବୋଲି ମନ ମଧ୍ୟରେ ଚିନ୍ତିବ, ମୋର ମା ମାନେ ମନ ମଧ୍ୟରେ ଚିନ୍ତିବ। ପୁରାଣର ଜ୍ଞାନ ବିଧିର ବିଧାନ, ପୁରାଣର ଜ୍ଞାନ ବିଧିର ବିଧାନ, ବିଧିର ବିଧାନ। ମାମୁଁ ଗୋ, ଯାହା ଲେଖିଛନ୍ତି ଋଷି ମୁନି ଗୋ ମା ମାନେ, ଯାହା କହିଛନ୍ତି ଋଷି ମୁନି ଗୋ ମା ମାନେ, କଥା ଟିକେ ଥିବ ମାନି, ମୋର ମା ମାନେ କଥା ଟିକେ ଥିବ ମାନି। ମାମୁଁ ଗୋ, ଇଟା ତ ଗଲା ସିନ୍ଥିର କଥା ଗୋ ମାମୁଁ। ଏଛେନ୍ କପାଳର କଥା କହେମା। ମାମୁଁ ଗୋ, ଆର୍ କପାଳେ ସିନ୍ଦୁର ଧାରଣ ବେଲରେ ଚଣ୍ଡୀ ମାତାଙ୍କୁ ଡାକିବ, ମୋର ମା ମାନେ ଚଣ୍ଡୀ ମାତାଙ୍କୁ ଡାକିବ। ସ୍ୱାମୀଙ୍କର ଦୁଃଖ ଖଡ଼ଗେ ଛେଦ ବୋଲି ମନ ମଧ୍ୟରେ ଚିନ୍ତିବ, ମୋର ମା ମାନେ ମନ ମଧ୍ୟରେ ଚିନ୍ତିବ। କପାଳେ ସିନ୍ଦୁର ଧାରଣ ବେଲରେ ଚଣ୍ଡୀ ମାତାଙ୍କୁ ଡାକିବ, ମୋର ମା ମାନେ ଚଣ୍ଡୀ ମାତାଙ୍କୁ ଡାକିବ। ସ୍ୱାମୀଙ୍କର ଦୁଃଖ ଖଡ଼ଗେ ଛେଦ ବୋଲି ମନ ମଧ୍ୟରେ ଚିନ୍ତିବ, ମୋର ମା ମାନେ ମନ ମଧ୍ୟରେ ଚିନ୍ତିବ। ମାମୁଁ ଗୋ, କାହିଁ ଜାଣିଛ? ଯେତେବେଲେ କପାଳରେ ସିନ୍ଦୁର ଧାରଣ କରବ, ସେ ଚଣ୍ଡୀ ମାତାଙ୍କୁ ଡାକବ। ଆଚ୍ଛା, ଆଚ୍ଛା। ଆରେ ହେ ମା ଚଣ୍ଡୀ ଦେବୀ ଗୋ, ମୋର ସ୍ୱାମୀଙ୍କର ଦୁଃଖ ଦୁର୍ଦଶାକେ ତମର ଏ ଖଡ଼ଗରେ ଛେଦନ କରିଦିଅ ବୋଲିକରି ସେ ଚଣ୍ଡୀ ମାତାଙ୍କୁ ଡାକବ। ଆଚ୍ଛା, ଆଚ୍ଛା। ଆର୍ ଯେତେବେଲେ କଣ୍ଠରେ ସିନ୍ଦୁର ଧାରଣ କଲା ବେଲେ କାହାକେ ଡାକିକରି ସିନ୍ଦୁର ଧାରଣ କରବାର କଥା ଜାଣିଛ? ମାମୁଁ ଗୋ, କଣ୍ଠରେ ସିନ୍ଦୁର ଧାରଣ ବେଲରେ ସରସ୍ୱତୀଙ୍କୁ ଡାକିବ, ମୋର ମା ମାନେ ସରସ୍ୱତୀଙ୍କୁ ଡାକିବ। ସ୍ୱାମୀ ମୋର କର୍କଶ ବାକ୍ୟ ନ କହନ୍ତୁ, ମଳି ମନରେ ଭାବିବ, ମୋର ମା ମାନେ ବଳି ମନରେ ଭାବିବ। ମାମୁଁ ଗୋ, ଯେତେବେଲେ କଣ୍ଠରେ ସିନ୍ଦୁର ଧାରଣ କରବ, ସେଇ ସରସ୍ୱତୀ ମାତାଙ୍କୁ ସ୍ମରଣା କରବ। ଆରେ ମା ସରସ୍ୱତୀ ଗୋ, ମୋର ସ୍ୱାମୀ କାହାର ମନରେ କଷ୍ଟ ନାଇଁ ଦଉନ୍, ସମସ୍ତଙ୍କର ମନକେ ଜିଣି କରିଥାଉନ୍, କାହାରିର ମନରେ କଷ୍ଟ ନାଇଁ ଦଉନ୍ ବୋଲିକରି ମନ ମଧ୍ୟରେ ଚିନ୍ତା କରବ। ତାରପରେ ରହେଲା ଶଙ୍ଖାର କଥା। ମାମୁଁ ଗୋ, ଶଙ୍ଖାରେ ସିନ୍ଦୁର ଧାରଣ କଲା ବେଲେ କାହାକେ ଡାକବାର କଥା? ଶଙ୍ଖାରେ ସିନ୍ଦୁର ଧାରଣ ବେଲରେ ସାବିତ୍ରୀଙ୍କୁ ଯେ ଡାକିବ, ମୋର ମା ମାନେ ସାବିତ୍ରୀଙ୍କୁ ଯେ ଡାକିବ। ଶଙ୍ଖାକୁ ମୋହର ବଜ୍ରକର ବୋଲି ମନ ମଧ୍ୟରେ ଚିନ୍ତିବ, ମୋର ମା ମାନେ ମନ ମଧ୍ୟରେ ଚିନ୍ତିବ। ପୁରାଣର ଜ୍ଞାନ ବିଧିର ବିଧାନ, ପୁରାଣର ଜ୍ଞାନ ବିଧିର ବିଧାନ, ହୋ ବିଧିର ବିଧାନ। ମାମୁଁ ଗୋ, ଯେ ମା ମାନେ ଗୋ, ଯେତେବେଲେ ସିନ୍ଦୁର ଧାରଣ କରବ, ସେ ସମାଜରେ ମୁଣ୍ଡରେ ଓଢ଼ଣା ଦେଇକରି ସିନ୍ଦୁର ଧାରଣ କରବ। ମାମୁଁ ଗୋ। ଆଜିକାଲିର ମା ମାନେ ଆର୍ ମୁନ୍ନା ଦଉଛନ୍ କାଁ ରେ ମା? କେନ୍ତା କରସନ୍? ଗାଧି କରାମୁ। ହଁ। ଦର୍ପଣ କନିଆ ବହରାମୁ। ବାଟ ମୁହଁକେ ଆଇମୁ। କେନ୍ତା କରବ ଏ ମୁଆଁ? ହେଥିର୍ ଲାଗି ତୋର ଘନ୍ତାକେ ଧରିକରି ଅଛୁ ରେ ମା। ଏ ଗାଡ଼ଛୁଆ, ମତେ ରାଣୀ ବାଡ଼ି ନାଇଁ ବୋଲବୁ ଦେଖ କହୁଛେ। ନାହେଲେ କାଣା ସେତି? ମୁଇଁ ନଅ ଘର ଛାଡ଼ି ହେଇଛେ, 10 ଘରର ରାଣୀ, ଜାନଲୁ? ଆର୍ ଏଥିନ୍ କା? ଏଥିନ୍ 15 ଘର କନି। କେତେଟା? 15ଟା। ଧନ୍ୟ ତୋର ମା। ଦେଖ, ମୁଇଁ ବଇଛେ। ସବୁବେଲେ ନାଇଁ ହେଲା କଥାବାର୍ତ୍ତା ମାନେ କେନ୍ତା କହସ ବୋଲଛେ। ହଁ। ମାମୁଁ ଗୋ, ମୁଣ୍ଡେ ଦେଇଥିବ ତ ଓଢ଼ନି ଗୋ ମା ମାନେ, ମୁଣ୍ଡେ ଦେଇଥିବ ତ ଓଢ଼ନି ଗୋ ମା ମାନେ, କଥା ଟିକେ, ମୋର କଥା ଟିକେ ଥିବ ମାନି, ମୋର ମା ମାନେ କଥା ଟିକେ ଥିବ ମାନି, ମୋର ମା ମାନେ କଥା ଟିକେ ଥିବ ମାନି। ମାମୁଁ ଗୋ, ଆମର ଗୁଟେ କମ୍ପ୍ଲେନଟେ ଆସିଛେ ଗୋ ମାମୁଁ। ହଁ। କାଣା ଜାନିଛ? କାଣା? ହେଇଛେ ଅନ୍ଧାର ଲାଗୁଛେ ଡର, କାଁ ହେଲା ଯେ ଅଧାରେ ରଖିଦେଲ ବୋଲିକରି ଗୁଟେ ଆଜ୍ଞାଟେ କମ୍ପ୍ଲେନ କଲେ। ଅନ୍ଧାରେ ନି ରଖବାର କଥା। 50 ଟଙ୍କା ଦେଲେ। ଆର୍ ସେ ଆଜ୍ଞା ଆମକୁ କହିକରି ଯାଇଛନ୍। ମାମୁଁ ଗୋ, ଆର୍ 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। ହି ଗାଁର ପିଲେ ବଢ଼େ ଉତ୍ପତିଆ ଉଠେଇ ନେବେ ଗଇନ। ଆର୍ 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। ହି ଗାଁର ପିଲେ ବଢ଼େ ଉତ୍ପତିଆ ଉଠେଇ ନେବେ ଗଇନ। ତୋର ପାହା ତଲେ ମୁଡ଼ିଆ ମାରୁଛେ, ତୋର ପାହା ତଲେ ମୁଡ଼ିଆ ମାରୁଛେ, ତମକୁ କରୁଛୁ ଲକ୍ଷେ ଜୁହାର। ମାମୁଁ ଗୋ, ଆମର ମୋର୍ ନନୀ ଘରେ ଗୋ ମାମୁଁ। ଆରେ ତୁମର ପାହା ତଲେ ମୁଡ଼ିଆ ମାରୁଛନ୍, ତମକୁ କରୁଛନ୍ ଲକ୍ଷେ ଜୁହାର ମୋର୍ ମାମୁଁ ଗୋ। ରହ, ଗୁଟେ ଆଶୀର୍ବାଦ ଦେସି। କାଣା ଦବ? ଆଶୀର୍ବାଦ ଟେ ଦେମି ବୋଇଲେ। ଦିଅ ଗୁଟେ। ମୁଇଁ ତ ଜାନୁଛେଁ ବାବା ଲୋକ୍। ହଁ, ହଁ। ବୋଇଲେ ଟିକେ ଆଶୀର୍ବାଦ ରେ ଦେବି ବୋଇଲେ ଖରାପ ନାଇଁ ହେବା। ହଁ ଗୋ ମାମୁଁ। ଅଲେଖ ଶୂନ୍ୟ ପରମ ବ୍ରହ୍ମ ଗୁରୁ, ଛେଲି ଗୁଟେ, ମେଣ୍ଢି ଗୁଟେ, କୁକୁରା ଗୁଟେ, ଚଟିଆ ଗୁଟେ, ପଡ଼କା ଗୁଟେ, ମଇନା ଗୁଟେ, ହଂସ ଗୁଟେ, ବତକ ଗୁଟେ, ବାଘ ଗୁଟେ, ସିଂହ ଗୁଟେ, ହାତୀ ଗୁଟେ, ଘୋଡ଼ା ଗୁଟେ, ମୃଗ ଗୁଟେ। ମହାଦେବକେ ପହେଲା ମୁଇଁ ମାନସି ହୋ। ତାର୍ ପରେ ମୁଇଁ ତତେ ବିଶ୍ୱାସ କରସି ହୋ। ନାଇଁ ଭୁଲି ଯିବୁ ରେ ଧନ। ନାଇଁ ଭୁଲି ଯିବୁ ରେ ମୋର୍ ଧନ। ତୋର୍ ବିନା ଯିବା ଜୀବନ। ଏ ବାବୁ। ଆପଣାର ବୋଲି ମନ ତୋତେ ଦେଲି, ଆପଣାର ବୋଲି ମନ ତୋତେ ଦେଲି, ବୁଝିଲୁନି ଥରେ ହେଲେ। ଭଲ ପାଇବାର ଦେଇ ଉପହାର, ଭଲ ପାଇବାର ଦେଇ ଉପହାର, ଚାଲିଗଲୁ ବହୁ ଦୂରେ। ସାଥିରେ, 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 ନାଇଁ ଭୁଲି ଯିବୁ ରେ ଧନ। ତୋର୍ ବିନା ଯିବା ଜୀବନ। ବାବୁଲୋ, ଗୁଟେ କଥା। କାଏଁ କଥା? 50 ଟଙ୍କା ଦେଇ ଗୁଟେ ଆଜ୍ଞା ତୁମକୁ ପ୍ରଶ୍ନ, କାଣା ଜାନିଛ? କାଣା ଲୋ? ନାରୀମାନେ ରଜବତୀ କାଁ ହେଲା ହେସନ୍ ବୋଲି ପ୍ରଶ୍ନ କରିଛନ୍। ସତେ କା? କମିଟି ଆଜ୍ଞାରେ କରିଛନ୍। କହିଦେବ। ସମୟ ହେଲେ ନିହାତି ଭାବେ କହେମା। ହଁ। ମହାଦେବକେ ପହେଲା ମୁଇଁ ମାନସି ହୋ। ତାର୍ ପରେ ମୁଇଁ ତତେ ବିଶ୍ୱାସ କରସି ହୋ। ମହାଦେବକେ ପହେଲା ମୁଇଁ ମାନସି, ତାର୍ ପରେ ମୁଇଁ ତତେ ବିଶ୍ୱାସ କରସି। ନାଇଁ ଭୁଲି ଯିବୁ ରେ ଧନ, ନାଇଁ ଭୁଲି ଯିବୁ ରେ ଧନ। ତୋର୍ ବିନା ଯିବା ଜୀବନ, ନାଇଁ ଭୁଲି ଯିବୁ ରେ ଧନ। ତୋର୍ ବିନା ଯିବା ଜୀବନ। ଆର୍ ଯେନ୍ ଦିନୁ ତତେ ରେ, ଆର୍ ଭଲ୍ ପାଇଛେ ସତରେ, ଆର୍ ସଭେ ରାଗୁଛନ୍। ଆର୍ ଇ ଦୁନିଆ ଜମାନା, ଆର୍ କରୁଛନ୍ ମତେ ତାନା, ଆର୍ ଦୁଶମନ ସାଜିଛନ୍। ତୋର୍ କୁଲେ ମୋର୍ ହେଉ ମରଣ, ତୋର୍ କୁଲେ ମୋର୍ ହେଉ ରେ ମରଣ। ତୋର୍ ବିନା ଯିବା ଜୀବନ, ନାଇଁ ଭୁଲି ଯିବୁ ରେ ମୋର୍ ଧନ। ତୋର୍ ବିନା ଯିବା ଜୀବନ। ସତେ ନାଇଁ ନି ଛାଡ଼ ଗୋ ମାମୁଁ। ଏ ମା, ଯ, ଯ। ସତେ କା? ହଁ, ହଁ। ସତେ ଯିମୁ। ଅଛେ ଡର ଡର, ଆରେ ନେଇ ଛାଡ଼ ଖଣ୍ଡେ ଦୂର, ମାମୁଁ ଗୋ ମୋର ନେଇ ଛାଡ଼ ଖଣ୍ଡେ ଦୂର। କଲି କଷି ମୁଇଁ ରସ ମନ୍ଦାର, ହେଇ ଗାଁର ପିଲାମାନେ ବଢ଼େଲ ଭାର। କଲି କଷି ମୁଇଁ ରସ ମନ୍ଦାର, ଇ ଗାଁର ପିଲାମାନେ ବଢ଼େଲ ଭାର। ଘିଚି ନେବେ ମାମୁଁ ଡେନାକେ ମୋର। ଆରେ ନେଇ ଛାଡ଼ ଖଣ୍ଡେ ଦୂର, ମାମୁଁ ଗୋ ମୋର ନେଇ ଛାଡ଼ ଖଣ୍ଡେ ଦୂର। ମାମୁଁ ଗୋ, ହଏ ଗୋ ମତେ ଲାଗୁଅଛେ ଡର ଡର। ହଏ ଗୋ ମତେ ଲାଗୁଅଛେ ଡର ଡର। ନେଇ ଛାଡ଼ ଖଣ୍ଡେ ଦୂର, ମାମୁଁ ଗୋ ମୋର ନେଇ ଛାଡ଼ ଖଣ୍ଡେ ଦୂର। ହଏ ଗୋ ମତେ ଲାଗୁଅଛେ ଡର ଡର। ନେଇ ଛାଡ଼ ଖଣ୍ଡେ ଦୂର, ମାମୁଁ ଗୋ ମୋର ନେଇ ଛାଡ଼ ଖଣ୍ଡେ ଦୂର। କଲି କଷି ମୁଇଁ ରସ ମନ୍ଦାର, ଇ ଗାଁର ପିଲାମାନେ ବଢ଼େଲ ଭାର। କଲି କଷି ମୁଇଁ ରସ ମନ୍ଦାର, ଇ ଗାଁର ପିଲାମାନେ ବଢ଼େଲ ଭାର। ଘିଚି ନେବେ ମାମୁଁ ଡେନାକେ ମୋର। ନେଇ ଛାଡ଼ ଖଣ୍ଡେ ଦୂର, ମାମୁଁ ଗୋ ମୋର ନେଇ ଛାଡ଼ ଖଣ୍ଡେ ଦୂର। ହଏ ଗୋ ମତେ ଲାଗୁଅଛେ ଡର ଡର। ନେଇ ଛାଡ଼ ଖଣ୍ଡେ ଦୂର, ମାମୁଁ ଗୋ ମୋର ନେଇ ଛାଡ଼ ଖଣ୍ଡେ ଦୂର। ମାମୁଁ ଗୋ, ଆର୍ ମୁଡ଼ିଆ ମାରୁଚୁଁ, ଗୁହାରି କରୁଚୁଁ ଗୋ, ବୁଝ ଆମର ମନର କଥା। ମୋର୍ ମାମୁଁ ଗୋ, ବୁଝ ଆମର ମନର କଥା। ଡେରି କରି ଆମେ ଘରକେ ଗଲେ ଗୋ, ଗାଲି ଖାଏମୁ ନ ଇଟା। ମୋର୍ ମାମୁଁ ଗୋ, ଗାଲି ଖାଏମୁ ନ ଇଟା। ମୁଡ଼ିଆ ମାରୁଚୁଁ, ଗୁହାରି କରୁଚୁଁ ଗୋ, ବୁଝ ଆମର ମନର କଥା। ମୋର୍ ମାମୁଁ ଗୋ, ବୁଝ ଆମର ମନର କଥା। ଡେରି କରି ଆମେ ଘରକେ ଗଲେ ଗୋ, ଗାଲି ଖାଏମୁ ନ ଇଟା। ମୋର୍ ମାମୁଁ ଗୋ, ଗାଲି ଖାଏମୁ ନ ଇଟା। ନାଇଁ କର ମାମୁଁ ଏତେ ଗୁଲଗୁଲା, ଦଦା ବରଂ ଟିକେ କର ଗୋ ପିଲା। ନାଇଁ କର ମାମୁଁ ଏତେ ଗୁଲଗୁଲା, ଦଦା ବରଂ ଟିକେ କର ଗୋ ପିଲା। ଥରେ ମାନି ଯ ଗୋ କଥା ମୋର। ଆର୍ ନେଇ ଛାଡ଼ ଖଣ୍ଡେ ଦୂର, ମାମୁଁ ଗୋ ମୋର ନେଇ ଛାଡ଼ ଖଣ୍ଡେ ଦୂର। ହଏ ଗୋ ମତେ ଲାଗୁଅଛେ ଡର ଡର, ନେଇ ଛାଡ଼ ଖଣ୍ଡେ ଦୂର, ମାମୁଁ ଗୋ ମୋର ନେଇ ଛାଡ଼ ଖଣ୍ଡେ ଦୂର। ଆରେ ନିଆଁ ବେଟିଆର କଲା ମା ମାନେ ଗୋ, ମୋର୍ ମା ମାନେ, ଆରେ ନିଆଁ ବେଟିଆର କଲା। ଆରେ ନିଆଁ ବେଟିଆର କଲା ଦାଦା ମାନେ ଗୋ, ମୋର୍ ଭାଇ ମାନେ, ଆରେ ନିଆଁ ବେଟିଆର କଲା। ରାଧା ବାଣୀ ଲୀଳା ଏଠାନେ ରହେଲା। ରାଧା ବାଣୀ ଲୀଳା ଗୋ ଏଠାନେ ରହେଲା। ମାମୁଁ ଗୋ, ଏବେ ଆସିବେ ଶ୍ରୀକୃଷ୍ଣ ପିଲା କରିବେ ଲୀଳା। କେବେ ଆସିବେ ଶ୍ରୀକୃଷ୍ଣ ପିଲା କରିବେ ଲୀଳା। ଏ ସେ ତ ଭାବର ଭୋଲା ଓ ସେ ତ ନନ୍ଦର ବଳା ଓ ସେ ତ ଚକା ଡୋଳା। ଏ ସେ ତ ଭାବର ଭୋଲା ଓ ସେ ତ ନନ୍ଦର ବଳା ଓ ସେ ତ ଚକା ଡୋଳା। କେବେ ଆସିବେ ଶ୍ରୀକୃଷ୍ଣ ପିଲା କରିବେ ଲୀଳା। କେବେ ଆସିବେ ଶ୍ରୀକୃଷ୍ଣ ପିଲା କରିବେ ଲୀଳା।